नमः शिवाय। ध्यायेयं नीलकण्ठं प्रथमगणपतिं सर्वलोकैकनाथं नानाविद्यानिधनं त्रितयगुणजुतं त्रक्षमर्कादिनेत्रं पाशाभित्यङ्कुशाश्च वर्धनरगान् धारयन्तं त्रिशूलं भक्तानां कामदन्तं गिरिवरतनुजा प्राणनाथं महेशम् दिव्यकुण्डलहारमुज्ज्वलमस्तकजललोलितं गाढकुन्तलनेत्रमुज्ज्वलचन्द्रशीतलभासितं हस्तनिर्मलदण्डत्रिशूलभाले कोमलधारितं हे शिवपति पार्वतीपति त्राहि मां भवसागरं ब्रह्मरूपिणि विष्णुमोहिनी सर्वक्षेत्रिणि शोभितं देहधारिणि विष्णुवासिनी रूपकामिनी सुचितं देवकामिनी नागपद्मिनी सर्वसुरमुनि सेवितं हे शिवपति पार्वतीपति त्राहि मां भवसागरं बह्ने कर्पूररूप भास्कर पादेन पुरगर्जितं चन्द्रभास्कर कान्तिप्रभाकर कर्मकेशर सूचितं भूतखेचर सिंहशार्दूल प्रेतभूषण भूषितं हे शिवपति पार्वतीपति त्राहि मां भवसागरं पद्मलोचन नन्दिवाहन शेषभूषण भूषितं भस्मलेपन चर्मधारण सृष्टिधारण प्राचितं पंचानन काममर्दन योग साधन साधितं हे शिवपति पार्वतीपति त्राहि मां भवसागरं देवकिन्नर देवगोचर भूधराधर भूषितं आदिगोचर जाह्नवीवर मंत्र साधन साधितं त्राहि मां शिव त्राहि मां शिव त्राहि मां हर भासितं हे शिवपति पार्वतीपति त्राहि मां भवसागरम्। शिव पुराण चतुर्थ खंड आजिर विषय रही कंदर्प रति देवी चरित वर्णन। पचारती मुनिगण धाता नंदन को आउ एक कथा एबे आसई मन को ज्ञान मार्गे रत थांती जेउ पंचानन कामरे से प्रभु किंपा होइले मगन बुझाई कहंतु ताहा हे धाता नंदन शुणिबा पाई कि बड़ी अछि आंभ मन से कामर स्वरूप जे किपरि अटई दया बही आंभ आगे कहंतो बुझाई ऋषिंक वचने धाता सुत जे कहंती मन ध्यान देई शुण एबे सर्वजति कीट ठारू ब्रह्म जाए छंती जीवमान सकल घटरे काम जान विद्यमान ब्रह्मा विष्णु महेश्वर काम रूपी देव काम बिने किछि नाही जगते संभव तेणु विश्वमूर्ति नाम कामर अटई काहे तार वासस्थान केहि जाने नाही काम काम विकार रे छंती केउं स्थान जहि रही थांती ताहा न जानती जन काम काम विकार न थाई जेउ स्थान प्रकृत कहंती ताकु
ए संसारी जान प्रकृति को चंचला बोलिना जे कहई काम प्रकृति सहित मिशि खेलु थाई प्रभात उठिण जन से कर्म करई काम जोगु से कर्म उत्पत्ति हुई द्विज मानक शौच तर्पण स्नान जगते कहन्ति ताहा अटे सो कर्म ध्यान धारणासन जोगींकर होई ब्रह्म ज्ञान ठारू धर से तत्व छई कामरु जात होइछि से कर्म मान कर्म किछि नाही ए जगते काम बिना मनरे संकल्प जाहा करन्ति प्राणीगण ताहा पुणी होइअछि कामोत्पन्न ब्रह्मा विष्णु शिव आदि दिगपाल गण चंद्र सूर्य ग्रह नक्षत्रादि देवगण गंधर्व किन्नर यक्ष आदि जे चारण काम नथिले से करी न पारन्ते कर्म श्रुति श्रुति इतिहास तत्व ज्ञान मान अतिथि पूजा अध्ययन दान जे ध्यान होम यज्ञ सुगति नरक देवार्चन शत्रु मित्रादि आदि किछि जे कर्म कामरु ए सर्व कर्म हेला उत्पन्न एहि सारा सृष्टि सीना कामरु जन्म भूत भविष्यत आदि संप्रति जथाई निज दृष्टि पथे जाहा दृश्यटी हुई देवजनी अटई जे अष्टम प्रकार मानव जनिटी सीना नव प्रकार पांच प्रकार तीर्यक जोनि अटई काल देव जोनि चतुर्दश गोटी कही नारी नरंक जहाँ जे हुई मिलन जथा काले समस्त हुए उत्पन्न स्त्री पुरुषंक जाहि हुई संगम प्रजा माने तहिरु हुअन्ति उत्पन्न मन मेलनरु जन मिले प्रजागण कामर मूल कारण अटई से मन मनर प्रभाव सर्व स्थान रे अछई दानव मानव गंधर्व किन्नर होई एमानंकु मिसाई ज्ञाति जनगण पुरोहित सजन जे ज्ञाति बंधु मान मामुशाल पिता माता जे ससुर आई भाई बैरी मित्र दास दासी सार मनुजाता गुरु विद्या दाजा धन दाता स्वर्ग नरक पाप पुण्य पुण्य आदि कथा दिन फल मूल नाद
ନଦୀ ବୈତରଣୀ ଉପବନ ବନ ମନ ମୋହିନୀଏ ପୁଣି କାମର ବିକାର ଏହା ଶୁଣି ତପିଗଣ କାମ ଏହାଙ୍କର ମୂଳ ଅଟଇ ପ୍ରମାଣ କଳ୍ପକାରୁ ଏ ସମସ୍ତ ଉତ୍ପନ୍ନ ହୋଇ କଳ୍ପକାର ଅନ୍ୟ ନାମ କାମଟି ଅଟଇ କାମ ରୂପ ବର୍ଣ୍ଣ ଜାଣି ନ ପାରେ କେ ଜନ ବୁଦ୍ଧି ବଳେ ନର ତାକୁ ପାରଇ ଜାଣିଣ ସମସ୍ତଙ୍କ ଆନନ୍ଦର ମୂଳ ବୀଜ ସେହି ଅକ୍ଷୟ ଆନନ୍ଦ ଯାହା କାମଟି ଅଟଇ ହ୍ରଦ ମଧ୍ୟ କଳପନା ନୁହଁ କରିଣ ଅଗ୍ନି ସୂର୍ଯ୍ୟଙ୍କର ତେଜ ତହିଁ ଉତ୍ତପନ ବ୍ରହ୍ମା ଇନ୍ଦ୍ର ସାଧ୍ୟ ସିଦ୍ଧ ଯେ ଅମର ଗଣ ଶ୍ରାବର ଜଙ୍ଗମ ତରୁ ତୃଣ ପକ୍ଷୀ ଗଣ ପଶୁ କୀଟ ସରୀସୃପ ଯେତେ ପ୍ରାଣୀ ମାନ ଭୂଲୋକ ବ୍ରହ୍ମଲୋକ ଅଛି ଯାହା ପ୍ରମାଣ ଜନମନ୍ତି ଯା ସରି ବ୍ରହ୍ମ ତାର ନାମ ତାହାଙ୍କୁ ରଖିଅଛଇ ଆୟତରେ କାମ ଯେ ପ୍ରଭୁ ନର ଶରୀର ମଧ୍ୟ ବିଦ୍ୟମାନ ଉଜାଗର କରି ତାଙ୍କୁ ରଖିଅଛି କାମ ଶରୀର ବର୍ଦ୍ଧନ ଆଦି ଯେତେକ କରମ ଆମ୍ଭର ଆୟତେ ତାହା ଥାନ୍ତି କରାଇଣ ଏ ସଂସାରେ ହେଉଅଛି ଯେତେକ କରମ କାମର ବିକାର ତାହା ଶୁଣତ ପ୍ରିଗଣ ସଂସାର ଚକ୍ରରେ ଯେଉଁ ମାୟା ଆଚ୍ଛାଦନ ପରମ ବ୍ରହ୍ମଙ୍କର ମାୟା ତାକୁ ତୁହି ଜାଣ କାମ ବସେ ବ୍ରହ୍ମ ସୁଖ ଭୋଗ କରୁଥାଇ ନିଜେ ସୁଖ ଭୋଗୀ ସୃଷ୍ଟି ରଚନା କରଇ ଶବ୍ଦ ରୂପ ସ୍ପର୍ଶ ଗନ୍ଧ ଗୁଣକୁ ଧରିଣ ଇନ୍ଦ୍ରିୟ ମାନଙ୍କୁ ସୁଖ କରନ୍ତି ପ୍ରଦାନ ପରମ ବ୍ରହ୍ମଙ୍କର ଆତ୍ମା ଏମାନଙ୍କୁ କହି ଈଶ୍ୱର କରତା ତାର ଜ୍ଞାନୀ ଜାଣିଥାଇ ସ୍ୱକର୍ମ ମାର୍ଗରେ ଜୀବ ସଦା ତଳୁଥାଇ କର୍ମ ଅନୁସାରେ ସୁଖ ଦୁଃଖ ପ୍ରାପ୍ତି ହୋଇ ସୁଖ ଦୁଃଖ ଜୀବ ଜନ୍ମ ହୋଇଲେ ଭୋଗଇ ସୁକୃତରୁ ସୁଖ ପ୍ରାପ୍ତି କରିଥାଏ ସେହି ନାଶବାନ ଜୀବ ପରମ ବ୍ରହ୍ମଟି ଅକ୍ଷର ସର୍ବ ଋଷି ଜାଣ ଏହି ବଚନଟି ସାର ଚିତ୍ରକାର ନାନା ରୂପ ନିର୍ମାଣ କରଇ କାରୁପଟିକାର ସଙ୍ଗେ କେବେ ନ ମିଶଇ କାହାର ସ୍ୱରୂପକାର ସଙ୍ଗେ ନ ମିଶଇ ଯେଉଁ ଜୀବମାନ ବ୍ରହ୍ମ ସର୍ଜନା କରଇ ପରମର ଦାନ ଜୀବ
ଭୁଞ୍ଜଇ ସମସ୍ତ ପାପ ପୁଣ୍ୟ ଫଳ ଥାଏ ତହିଁରେ ନିହତ। ପରମ ଯାହାଟି ଶ୍ରେଷ୍ଠ ଜଗତରେ ସେହି ହାତ ଗୋଡ଼ ଜିହ୍ୱା ନାସା ତାହାରଟି ନାହିଁ। ଶୂନ୍ୟ ଶୂନ୍ୟ ମହାଶୂନ୍ୟ ଜ୍ୟୋତି ସେ ଅଟଇ ପରମ ବ୍ରହ୍ମ ବୋଲି ତାଙ୍କୁ ଜଗତ କହଇ। ତାଙ୍କ ଠାରୁ ସୃଷ୍ଟି ଚର ଅଚର ସକଳ ସ୍ୱଇଚ୍ଛାରେ ଗଢ଼ନ୍ତି ସେ ଜଗତ ଠାକୁର। ତାହାଙ୍କର ଇଚ୍ଛା ତିନି ପ୍ରକାର ଅଟଇ ଇଚ୍ଛା ପ୍ରକୃତି ଜ୍ଞାନ ଯେ ତିନି ନାମ କହି। କାମ ବିକାର ତହୁଁ ଯେ ହୁଇ ଉତ୍ପନ୍ନ ଯିବେ ଅଗୋଚର ତାର ନାହିଁ ବର୍ଣ୍ଣ ଚିହ୍ନ। କେତେବେଳ ଦେହବନ୍ତ ହୋଇଟି କାମ ଯେବେଳେ ସେ ହୋଇଥିଲା ବ୍ରହ୍ମାଙ୍କ ନନ୍ଦନ। ଅପୂର୍ବ ମୂରତି କାମ ସେବେଳେ ହୋଇ ରୂପ ଲାବଣ୍ୟ ତାହାର ସୁନ୍ଦର ଅଟଇ। ଶଙ୍ଖ ଚକ୍ର ଗଦା ପଦ୍ମ କରିଣ ଧାରଣ ଦେଖାଯାଉଥିଲା କାମ ଅତି ଶୋଭାବନ। ଚାରି ମୁଖ ଚାରି ଦିଗେ ଦିଶଇ ସୁନ୍ଦର ମଣ୍ଡି ଥାଏ ନାନା ରତ୍ନ ଶରୀରେ ତାହାର। ସ୍ୱର୍ଣ୍ଣମଣି ମୁକ୍ତା ମାଳ ଦେହେ ତା ମଣ୍ଡିଣ ଅତି ଶୋଭା ଚାରି ମୁଖ ଥାଏ ସେ ବହିଣ। ନାରୀଗଣ ଚଉପାଶେ ବେଢ଼ି ନଥାନ୍ତି ସେ ନାରୀଙ୍କ ନାମ ମାନ ଶୁଣ ଦେଇ ମତି। ଲକ୍ଷ୍ମୀ ପୃଷ୍ଟି ତୁଷ୍ଟି ମେଧା ରତି ବୀଣା ପାଣି ଶାନ୍ତି କୀର୍ତ୍ତି ମିଶାଇ ଅଷ୍ଟରତ୍ନମଣି। ବେଢ଼ି ରହିଥାନ୍ତି ତାଙ୍କ ଚଉପାଶ ଘେରି ଶୁକ୍ଳ ବରନ ଥାଏ ରୂପଟି ତାହାରି। ଯୁଗ ଅନୁସାରେ ନାମ କାମରଟି ଜାଣ କହିବା ତା ଏବେ ସର୍ବେ ମନ ଦେଇ ଶୁଣ। ପ୍ରଦ୍ୟୁମ୍ନ ନାମ ସତ୍ୟ ଯୁଗରେ ଯେ ତାହାର ଶ୍ୟାମଳ ବରନ ତାର ସେ ସତ୍ୟ ଯୁଗର। ଅତି ରୁଚିର ଶରୀର ଚନ୍ଦ୍ର ସମ ମୁହଁ ଉପମା ଦେବୀଙ୍କୁ କିଏ ତା ସମାନ କହ। ନୟନ ଲାବଣ୍ୟ ମୁଖେ ନୁହଁଇ କହିଣ ଦିଶୁଥାଇ ସଦା ପ୍ରସ୍ଫୁଟିତ ପଦ୍ମ ସମ। ମଶକର କେଶ ନୀଳ ମେଘକୁ ନିନ୍ଦଇ ପିନ୍ଧି ନାନା ଅଳଙ୍କାର ସୁବେଶ ହୁଅଇ। ପାଶାଙ୍କୁଶ ଧନୁର୍ବାଣ ପାଶେ ଥାଏ ତାର ରକ୍ତବର୍ଣ୍ଣ ଦେଖାଯାଏ ବେନି ନେତ୍ର ତାର। କ୍ଷୀର ସମୁଦ୍ର ମଧ୍ୟରେ ତାର ବାସସ୍ଥାନ ପଞ୍ଚଭାର୍ଯ୍ୟା ସେବୁଥାନ୍ତି ତାହାର ଚରଣ।
सुभद्रा रुक्मणी रति भद्रा लक्ष्मी जान विख्यात ए पंच नारी नायिका रतन पंच भारी जाभे नेण आनंद मनरे क्षीर सिंधु जले बास तार निरंतरे इंद्रादि देवता गण अंते किछि काल तप भांगिबाको गले से शंकरंकर नानादि कौशल चिंती निष्पत्ति से नेले से इंद्र कामदेव को जाई कहिले रति कुसंगरे घेनी काम चली गला तप भांगी बाटिके जे भय न करिला पुष्प धनुषर धरी काम चली गला चंद्रभागा पुरे जाई प्रवेश होइला देव देव महादेव तामन जानी रे तृतीय नयन खोली ताकू चाहि देले देखंती आमंचे काम पुष्प धनुषर कहिले ताहाकू किए परिचय तोर केहु तपस्थाने मोर देइछि पठाई सदाशिवंक वचने कंदर्प कहई काम मुहि विख्यातम नाम ए संसारे इंद्र बोली आसीथिली तप भांगिबारे मोह करिबा निमित्त मुहि आसीथिली जहा पूछा कल सत्य वचन बोइली बोलंती सदानंद जे काम कथा मान मोह किपरि करिबु कह बुझाइण सदाशिवंक वचने कहई मदन अव्यर्थ अटई मोर फूल सरासन एही धनु धरी जेबे प्रहारी जान जगते के नाही जीव मो ठारू बलिण एते कही उद्यम करन्ते से मदन क्रोधान्वित हेले पुणी प्रभु पंचानन भीम मूर्ति धरिले प्रभु पंचानन अग्नि नेत्रे मदन को देले से चाहेण चाहन्ते अग्नि नयन हेला उत्तपन पोड़ी भस्म तहि होई गलाटी मदन हरंक क्रोधाग्नि रे जली गला काम रति देवी अति दुखे करिले क्रंदन अचेतन होई चेता लभी जमाबंती मो परे सुदयारे जे तुम्भे पशुपति स्तुति शुणी करी सदाशिव तो समान कोमल मधुर स्वरे हरिले वचन न कर तु आत्महत्या न पसनले तो पति न सगला जे आपना दोषरे द्वापर जुग शेषरे
ପାଇବୁ ତୋ ପତି। ଦୁଃଖ ସହି ରହିଥାଅ ନିଜ କର୍ମ ଚେତି। ସମ୍ବରାସୁର କୋଠକି ଗୃହେ ଥିବୁ ତାର। କନ୍ଦର୍ପ ଭେଟ ପାଇବୁ ଆଗନାରୀ ବର। ସେ ଦୁଷ୍ଟ ଦୈତ୍ୟକୁ କାମ କରିବ ନିଧନ। ବିହରି ସୁଖେ ନିଜକୁ ପତିକୁ ଘେନିଣ। କହିଲ ଶଙ୍କର ଅନ୍ତର୍ଧ୍ୟାନ ହୋଇଗଲେ। ଜୀବନ କାଟିଲା ରତି ଅତ୍ୟନ୍ତ ଦୁଃଖରେ। ନିର୍ଜନ ବନରେ କଲା ତପ ଆଚରଣ। କିଛି କାଳ ଏହିପରି ହେଲା ଅବସାନ। ଦ୍ୱାପର ଯୁଗ ଧରାରେ ପରବେଶ ହେଲା। ସମ୍ବରାସୁର ଯୁଦ୍ଧରେ ତ୍ରିପୁର ଦିଶିଲା। ମୃଗୟା ନିମନ୍ତେ ଯାଇଥିଲା ଦିନେ ବନେ। ରତିକୁ ଭେଟିଲା ସେହି ନିର୍ଜନ କାନନେ। ମୁଗ୍ଧ ହୋଇ ତା ରୂପରେ ସମ୍ବର ଦଇତ। ରଥରେ ବସାଇ ନିଜ ପୁରେ ଉପଗତ। ସଦାଶିବଙ୍କ ବଚନ ଚିନ୍ତିଣ ମନରେ। ସମ୍ବରାସୁରକୁ କହେ ମନ ଆନନ୍ଦରେ। ମୋହିନୁ ହୋଇ ଯୁବତୀ ଅପ୍ରାପ୍ତ କନିଆ। ତପ କରୁଥିଲି ବଚନ ଧରି ପ୍ରଭୁ ନା। ଆଣେ ତୁ ଶ୍ରଦ୍ଧା କରି ଯେବେ ତୋର ପୁର। ମୁଁ ଯୁବତୀ ହେବା ଯାଏ ତୁ ଧୈର୍ଯ୍ୟ ଧର। ବୟସ ପ୍ରାପ୍ତି ହୋଇଲେ ତୁ କରିବୁ ରତି। ଭଲ ଦଶା ଅଛି ଯେବେ ନ ଆସମ କତି। ଏ ମନ କହନ୍ତେ ରତି ତା କଥାରେ ଭୁଲି। ଅନ୍ତପୁରେ ଦକ୍ଷିଣ ଦଇତ ଗଲା ଚାଲି। ଶ୍ରୀକୃଷ୍ଣଙ୍କ ଜାୟା ରୁକ୍ମଣୀ ଦେବୀ ଅଟନ୍ତି। ମଦନକୁ ଗର୍ଭରୁ ସେ ଜାତ କରିଛନ୍ତି। ସମ୍ବରାସୁର ମାନିଣ ନାରଦ ବଚନ। କନ୍ଦର୍ପକୁ ରାତ୍ରି କାଳେ ନେଲା ସେ ହରିଣ। ବଧନ କରିଲା ତାକୁ ବାଳକ ଦେଖିଣ। ଶତ୍ରୁମଣି ସମୁଦ୍ରକୁ ଦେଲା ସେ ଫିଙ୍ଗିଣ। ଜଳରେ ପଡ଼ନ୍ତେ ଗିଳି ଦେଲା ତାକୁ ମୀନ। ଧୀବର ମୀନକୁ ଧରି ବିଲଇବ ହନ। ସମ୍ବରାସୁର କ୍ରୟ ଯେ କରି ଘେନି ଗଲା। ତାହାର ଉଚିତ ମୂଲ୍ୟ ଧୀବରକୁ ଦେଲା। କାଟନ୍ତେ ଗର୍ଭରୁ ଏକ ବାଳକ ମିଳିଲା। ତାହାକୁ ଦେଖିଣ ମନେ ଆନନ୍ଦ ହୋଇଲା। ରତିକୁ ବୋଇଲା ପାଳ ଏ ପୁତ୍ରକୁ ତୁହି। ତୋର ମଙ୍ଗଳ କରିବ ଜଗତ ଗୋସାଇଁ। ପୁତ୍ରକୁ ତାହା କୋଳରେ ସମର୍ପି ଦେଇଣ। ପୁତ୍ର ପାଇ ଯତ୍ନେ ରତି କରଇ ପାଳନ। ପୁତ୍ର ଯୁବକ ହୁଅନ୍ତେ ନାରଦ ଆସିଣ। ମାୟାବତୀକୁ କହିଲେ ପୂର୍ବ କଥା ମାନ। ନାରଦଙ୍କ ମୁଖ ରତି
सकल शुणीण निज पति बोली सेही पारिला जाणीण कही नारद मुनि जे होइले अंतर कंदर्प को बुझाइण देला राम बर दुहिंकर प्रिय भाव बढ़े दिन दिन जानते क्रोध करिला राक्षस राजन घोर युद्ध करिला से संबर दयित कामदेवर हस्तरे होइला निपात रति को घेणीण द्वारिका को चली गला आनंद मनरे रति को घेनी रहिला असुर संपद मीन संगरे घेणीण द्वारावती रे प्रवेश होइला मदन पुत्र मधु पुत्र पाई रुक्मणी श्रीहरि आनंद सागरे गला मन तांक बुड़ी द्वारावती पुरे खाली शुभिला चहल प्रद्युम्न देले पुत्र नाम जे चक्रधर रति को पाई मदन आनंदित मन जुग को निमिष प्राय मणिला नंदन किछि काल बही गला आनंदे सन जहा हेला ताहा परे शुण देई मन संबरासुर नाम रे एक दैत्य आसीण द्वारकार क्रीडे पशि उद्यान दुर्जन प्रद्युम्न उद्यान मध्ये करई भ्रमण प्रतापी दयित हरि गलाटी घेणीण निज पुरे नेई बाळ निशंभु को देला मारिण रंधन कर खाइबा बोइला एसन कही ताहाको समर्पिण देला निशुंभ मदन को हस्तरे धरिला प्रस्तरे पिटी मारिब धरिछि चरण जानी पारिला प्रद्युम्न दयितर मन बिजुली पराय हस्तु खसी शून्य गले पर्वत कंदर मध्ये जाइण पड़िले पर्वते पड़िण क्षत नुहई शरीर झाड़ी होइण भ्रमिला पर्वत उपर असुर राज नंदिनी परम सुंदरी सेहि सती सुलक्षणी षोड़शी चतुरी प्रद्युम्न ताहाको पर्वत परे देखिले काहार नंदिनी बोली ताकू पचारिले केउ कूले जात तुही नंदिनी काहार किंपाई भ्रम छु कह किस नाम तोर संबोधित नंदिनी मुहिटी अटई नाम मोर लक्ष्मी अटईन अभिवाही विवाह न होई पिता गृहरे अछई तुम्भ परिचय दिय विलंब किंपाई अति सुकुमार रूप अति मनोरम पिता माता किए घर केउ राइजर
ଏହି ପର୍ବତମ କ୍ରୀଡ଼ା ସ୍ଥଳୀ ପିତାଙ୍କର କିପରି ଏଠାରେ ଆସି ହୋଇଲ ହାଜର। କୃଷ୍ଣଙ୍କ ନନ୍ଦନ ମୋହି କହି ପ୍ରଦ୍ୟୁମ୍ନ ଦ୍ୱାରାବତୀ ପୁରବାସ ସଖୀ ତୁହି ଶୁଣ। ମଦନ ମୋହର ନାମ ଶୁଣ ରାମାବର ମାଳା ଦେଇ ସଜନୀରେ ମୋତେ ତୁହି ବର। ତୋର ରୂପ ଦେଖି କରି ଉତ୍ସୁକ ମୋ ମନ ହୃଦକୁ ଦହନ କରେ ସଖୀ ପଞ୍ଚବାଣ। ରତିର ସଦାନ କରି ରମଣୀର ତନ ଦହି ହେଉଛି ରକ୍ଷା କର ମୋର ପ୍ରାଣ। ନହେଲେ ବଞ୍ଚିବି ନାହିଁ କହୁଛି ବୁଝାଇ ଏସନ ବାଣୀ ଶୁଣିଣ ଆନନ୍ଦିତ ହୋଇ। ସେ ରମଣୀ ପ୍ରଦ୍ୟୁମ୍ନର ଆକୁଳ ଦେଖିଣ ପ୍ରଦ୍ୟୁମ୍ନ ଗଳାରେ ମଳାଇଲା ଲମ୍ବାଇଣ। ଦାନବ କଥା ହସ୍ତକୁ ପ୍ରଦ୍ୟୁମ୍ନ ଧରିଲା ବିନ୍ଧ୍ୟ ପର୍ବତ ଗୁମ୍ଫାରେ ପ୍ରବେଶ ହୋଇଲା। ଅତି ରମଣୀୟ ଗିରି କନ୍ଦର ଅଟଇ ନିଶ୍ଚିନ୍ତେ କଲେ ବିହାର କୋଳାକୋଳି ହୋଇ। ବାର ମୁଖକୁ ଦଇତ ବାରତା ପାଇଣ ବିନ୍ଧ୍ୟ ପର୍ବତେ ଯାଇ ମିଳିଲା ବହନ। କନ୍ୟା ତୋର କାହିଁ ବୋଲି ହୋଇ କୋପମନ ଶସ୍ତ୍ର ଧରି କାନନରେ କରେ ଅନ୍ୱେଷଣ। ଗୁହା ମଧ୍ୟରେ ପ୍ରଦ୍ୟୁମ୍ନକୁ ଦଇତ ଭେଟିଲା ପ୍ରଳୟ ମେଘ ସଦୃଶ ଅସୁର ଘଟିଲା। ଶ୍ରୀକୃଷ୍ଣ ନନ୍ଦନ ଅଟେ ମହାବଳବାନ ଦଇତ ସଙ୍ଗରେ କଲା ଭୀଷଣ ସଂଗ୍ରାମ। ସମର ଲାଗନ୍ତେ ଦୈତ୍ୟ ଜିଣିଲା ମଦନ ହାରିଗଲେ କୃଷ୍ଣ ପୁତ୍ର ନିରାଶ ହୋଇଣ। ଅସ୍ତ୍ର ଶସ୍ତ୍ର ନଥିବାରୁ ହାରିଲେ ପ୍ରଦ୍ୟୁମ୍ନ ଦୈତ ଦୁର୍ବଳରୁ ହେଲେ ଅସୁର ଅଧୀନ। ଦଇତ କୋପେ ତାହାଙ୍କୁ ବନ୍ଧନ କରିଲା ମଳୟ ପର୍ବତ ଯାଇ ପରବେଶ ହେଲା। ଆପଣାର ଦୁହିତିଙ୍କୁ ସଙ୍ଗତେ ଘେନିଣ ସେ ଗିରି ଶିଖରେ କରି ରଖଇ ବନ୍ଧନ। ବିତସ୍ଥାନ ଦୀପାରୁ ସେ ମଳୟ ଚୂଳରେ ଲୌହ ପଞ୍ଜରେ ନିର୍ମାଣୀ ରଖିଲା ତାପରେ। କନ୍ୟା ସଙ୍ଗେ କନ୍ୟା ଚୋର କରିଣ ବନ୍ଧନ ଚଉପାଶେ ଅସୁରଙ୍କୁ ଦେଲା ଜଗାଇଣ। ଦର୍ପିଷ୍ଠ ଅସୁରେ ଅସ୍ତ୍ର ଶସ୍ତ୍ରକୁ ଧରିଣ ପେଞ୍ଜରାର ଚୌକତି ରହିଲେ ବେଢ଼ିଣ। ଦିବାନିଶି ଅସୁରେ ସେ ଜଗିଣ ରହିଲେ ମକ୍ଷିକା ଗଳିବା କଷ୍ଟ ଅଟଇବେ ଭାରେ। ଅସୁର ଚଳିଣ ଗଲା ସୈନ୍ୟଙ୍କୁ ଜଗାଇ ବିଷମ ସଙ୍କଟେ ତହିଁ ପ୍ରଦ୍ୟୁମ୍ନ ଗଡ଼ଇ।
दानव नन्दिनी दुःखे करिण क्रन्दन दुर्गति नाशिनी दुर्गा कला सुमिरण सकल आशा तेजीण दुर्गांक चरण भक्ति रे समर्पी डाकइला जे दुखेण आरत नाशिनी सेहि जगतर मात सही न पारंती मात काहार आरत असुर दुहि ताड़क जनने शुणिले दैत्य कन्या थिवा स्थाने परवेश हेले बंधनरु मुकुलिवा विचारन्ति मन मात्र पंजर मध्यरे न हुए पोषिण अति शक्त शुंभासुर करिछि निर्माण नाना अस्त्र शस्त्र रखी अछई खंजीण चौपाशे बेढ़ी असुर सकल मध्ये अछि कन्या सहित रे सीना तोर ता मध्ये प्रवेश हेबा साध्यर बाहार असुर नंदिनी थिला पिंजरा मध्यर सारे गीत को शुणिला कर्णरे ताहार सारे को हस्तरे रखिले कर जतने समस्त दुख मोहर पासरी विमने सारे गीत पति मोर शुणिले कर्णर समस्त दुख मोहर पासरी विमने सारे गीत पति मोर शुणिले कर्णर समस्त दुख तांकर होइकी पासर एसन चिंता करिण असुर एहाकु कुमारी डाकिला स्नेहे ताहारी पासकु कहि ताहाको बाबू शुण मोर गीर ए सारी को धरी दियो पासरे मोहर माया बोली से असुर जानी न पारई पासरे देला पुणी सारी जानी न पारई पासरे देला पुणी सारी गोटी नेई भितरे पसंते देवी चरण प्रहारी पाद घाते भांगी देले लुहार पिंजरा इंद्र वज्र विष्णु चक्र जेउ पिंजरी रे बाजे से ही पिंजरे को भांगी न पारिले चरण प्रहारी देवी ताहाकु भांगिले जगिथिबा रक्षगण पादे नाश कले मोहिनी रूप कि निजे धरिण जननी रति दिशा रूप देखी हरस मेदिनी दानव दुहिती प्रद्युम्न जे मुकुलिले पिंजरा भांगिला बंधनरु मुकुलिले देवींक पदरे जहु करिला प्रणति अमोघ गोदाए मात्र देले झटती प्रद्युम्न हस्तरे जहु गदा को धरिला काल जम परी गदा धरिण दिशिला
ଦେବୀଙ୍କ ସହାୟ ପାଇଁ ଘୋର ରଡ଼ି କଲା। ସତେ କି ଅଦିନେ ମେଘ ଗର୍ଜନ କରିଲା। ଅବଶେଷ ବଞ୍ଚିଥିଲେ ଯେତେକ ଅସୁର, ସ୍ଥାନ ଛାଡ଼ି ପଳାଇଲେ ହୋଇଣ କାତର। ପଳାଇ ଦୂର କହିଲେ ସମ୍ଭାସୁରେ ଯାଇ, ସମ୍ଭାସୁର ଥାଟ ଧରି ଆସିଲା କଧାଇଁ। ତାର କନିଷ୍ଠ ସୋଦର ନିଶୁମ୍ଭ ତା ନାମ, କ୍ରୋଧେ ଧାଇଁଲିଟି ସେହି ବୁଲାଇ ନୟନ। ମଳୟ ପର୍ବତ ପାଶେ ପରବେଶ ହେଲେ, ଦେବୀଙ୍କ ମୋହିନୀ ରୂପ ଦର୍ଶନ କଲେ। ମୋହିନୀ ମୂରତି ଦେଖି ଜ୍ଞାନ ହରିଗଲା। ଶରୀରର ରୋମେ ରୋମେ କନ୍ଦର୍ପ ବିନ୍ଧିଲା। ଭଲ ମନ୍ଦ କିଛି କଥା ଜାଣି ନ ପାରିଲେ। ହେଉ ମୋ ଭାର୍ଯ୍ୟା ବୋଲିଣ ସେଠାରେ କହିଲେ। ନିଶ୍ଚୟ ବୋଲଇ ଲୋଭେ ଆସକ୍ତ ନ ହୋଇ, ରମଣୀରେ କାର୍ଯ୍ୟ ମୋର ବହୁତ ଛଇ। ଜ୍ୟେଷ୍ଠ ଭ୍ରାତ ହେତୁ ହୋଇ ଅଛ ନରବର, ମୋହର ଘରଣୀ ହେଲେ ଦିଶିବ ସୁନ୍ଦର। ସମ୍ଭାସୁର ବୋଲେ କନିଷ୍ଠ ତୋହି ହୋଇ, ବଡ଼ ଦୁଷ୍ଟ ଏ ଅନ୍ୟାୟ ଭାସୁଛୁ କିମ୍ ପାଇଁ। ରାଜରତ୍ନ ଭାଗେ ନାରୀ ରତ୍ନ ମୋର ମନ, ଭୁଞ୍ଜିବା ପାଇଁ ତୁ କିମ୍ପା କରୁଛୁ ଯତନ। ବେନି ସହଦର କରି ଲାଗନ୍ତେ ସନ, ଭଗବତୀ କହିଲେ ଯେ ତାହାଙ୍କୁ ଡାକିଣ। ବିଭା ହୋଇ ନାହିଁ ଅବିବାହି କନ୍ୟା ମୋହି, ବୁଲି ବୁଲି ବର ଖୋଜୁ ଅଛି ମୋହ ପାଇଁ। ଅତି ବଳବନ୍ତ ଯେହୁ ତ୍ରିପୁର ବିଜୟୀ, ମୋର ଭର୍ତ୍ତା ହେବ ବୋଲି ଭାବିଅଛି ମୋହି। ଯୁଦ୍ଧ କରବେ ନିଜନ ସମ୍ମୁଖେ ମୋହର, ଜିଣିବ ଯେ ଭର୍ତ୍ତା ସେହୁ ହୋଇବ ମୋହର। ପ୍ରଦ୍ୟୁମ୍ନ ବୀର ମୋହର କନିଷ୍ଠଟି ଜାଣ, ସାକ୍ଷୀ ରୂପେ ଦେଖୁ ସେହୁ ତୁମ୍ଭର ଯେ ରଣ। ଶୁଣି କରି ଦୁଇ ଭାଇ ରାଜି ହୋଇଗଲେ, ହସ୍ତେ ଗଦା ଧରି କରି ପୁଣି ଯୁଦ୍ଧ କଲେ। ଦେବୀଙ୍କର ମାୟା ଦୈତ୍ୟ ଜାଣି ନ ପାରିଲେ, ମୃତ୍ୟୁ ଲୋଡ଼ି ଯୁଦ୍ଧ କଲେ ପ୍ରଦ୍ୟୁମ୍ନ ଆଗରେ। କୋପେ ସଂଗ୍ରାମ କରିଲେ ତହିଁ ବେନି ବୀର, ଶରଣ ଦେବ ମାନବେ ନୁହଇ ଗୋଚର। ଦୁହେଁ ଗରିଷ୍ଠ ଦାନବ ମହାବଳବାନ, ଗଣେ ନ ପାରିଲେ କେହି କାହାକୁ ଜିଣିଣ। 7 ଦିନ 7 ରାତି କରିଲେ ସଂଗ୍ରାମ, ଅବିଶାନ୍ତ ଯୁଦ୍ଧଙ୍ଗେ ଜନମିଲା ଶ୍ରମ। ଜ୍ଞାନ ହରାଇଣ ଦୁହେଁ
ଭୂମିରେ ପଡ଼ିଲେ ପାଦେ ମୋର ଦୀନ ଦେବୀ ତାହାଙ୍କୁ ମାରିଲେ। ପାଦରେ ଦଳିଣ ହାଡ଼ ଚୁନା ଦେଲେ କରି ରଖିଦେଲେ ମାଂସ ପିଣ୍ଡୁଳାଏ ପଦେ ଦଳି। ତାହା ଦେଖିଣ ପ୍ରଦ୍ୟୁମ୍ନ ଆନନ୍ଦିତ ମନ। ଆଜ ଅସୁର ମାରିଲା ଗଦା ପ୍ରହାରିଣ। ଗଦା ଘାତେ ରକ୍ଷଗଣ ତେଜିଲେ ଜୀବନ। କେହୁ ମଲେ ଲୁଚିଲେ କେ ପାତକ ଭୁବନ। ଲକ୍ଷ୍ମୀ ପ୍ରଦ୍ୟୁମ୍ନକୁ ଦ୍ୱାରକାକୁ ପଠାଇଲେ। ତଦୁତ୍ତାରେ ମହାମାୟୀ ଅନ୍ତର୍ଧ୍ୟାନ ହେଲେ। ପ୍ରଦ୍ୟୁମ୍ନ ପ୍ରବେଶ ହେଲା ଦ୍ୱାରକା ନବର। ଆନନ୍ଦ ହେଲେ ଦେଖିଣ ଗୋପୀ ଯେ ଗୋପାଳ। ଲକ୍ଷ୍ମୀ ସଙ୍ଗରେ ପ୍ରଦ୍ୟୁମ୍ନ କରନ୍ତେ ବିହାର। ଗର୍ଭବତୀ ହୋଇଲାଟି ସେ ରମଣୀ ବର। ବିଶ୍ୱକେଶନ ବୋଲିଣ ଦେଲେ ତାର ନାମ। ଜଗତ ମହିଳା ହୋଇ ଧାର୍ମିକ ପ୍ରଧାନ। ଶୁମ୍ଭାସୁର ରାଜେ ତାକୁ କଲେ ନୃପରାଣ। କାମଦେବର ଚରିତ ଶୁଣତ ପିଗଣ। ତ୍ରିକାଳେ ଯେ ହୁଏ ପାଠ ପଠନ କରଇ। ଚଉବର୍ଗ ଲଭେ ଗୀତେ ବୁଦ୍ଧିମନ୍ତ କହି।